ܝܘܣܦ، ܕܪܫܢܐ ܕܡܠܘܐܐ ܕܟܢܘܫܝܬܐ. ܒܬ ܐܬܚ ܡܠܘܐܐ ܕܣܘܟܠܐ ܕܡܬܐ ܡܕܝܢܬܐ، ܡܐ ܝܠܗ ܦܘܪܫܢܐ ܒܝܢܝܗܝ. ܐܝܬ ܚܠܦܐ ܓܘ ܫܩܠܬܐ ܕܒܨܘܪ̈ܐ ܘܚܕܢܘܬܐ ܓܘ ܡܝܕܥܬܐ ܕܡܕܝܢܬܐ، ܥܡ ܕܐܗܐ ܐܝܬ ܚܕܟܡܐ ܐܣ̈ܐ ܩܡܫܘܚܐ ܕܬܟܝ ܥܠ ܝܕܥܬܐ ܕܡܣܟܪܢܘܬܐ ܕܡܕܝܢܬܐ. ܐܡܪܚ ܚܕ ܒܘܩܪܐ، ܐܟܐ ܦܝܫ ܫܘܐܠܐ: ܡܐ ܝܠܗܝ ܐܣ̈ܐ ܘܟܝܠ̈ܐ، ܐܢܝ ܐܘ ܐܣ̈ܐ ܘܡܫܘܚ̈ܐ، ܐܘ ܐܣ̈ܐ ܘܟܝܠ̈ܐ ܕܬܟܠܝ ܥܠ ܝܕܥܬܐ ܕܡܣܟܪܢܘܬܐ ܕܡܕܝܢܬܐ؟ ܡܢܕܝ ܩܕܡܝܐ ܒܫܩܠܚ ܐܓܪܐ ܕܡܫܟܢܬܐ ܫܚܝܢܬܐ. ܢܝܫܐ ܘܐܓܪܐ ܝܠܗ ܡܢܝܢܐ ܕܫܟܝܢ̈ܐ، عدد السكان. ܚܕܟܡܐ ܚܕܢܘܬ̈ܐ ܪܚܫܝ ܠܡܬܒܬܐ ܕܣܚܐ ܡܬܚܒܪ ܡܢܝܢܐ ܕܫܟܝܢ̈ܐ ܕܡܫܟܢܬܐ ܫܚܝܢܬܐ. ܐܢ ܚܣܪ ܡܢܗ ܡܢܝܢܐ، ܦܝܫܝ ܡܚܘܫܒܢ ܡܬܘܬ̈ܐ. ܦܝܫܠܗ ܡܬܐ، ܘܐܢ ܙܝܕ ܠܗ ܐܠܗ ܡܢܝܢܐ ܡܢ ܡܬܘܬ̈ܐ ܦܝܫܐ ܡܕܝܢܬܐ. ܐܝܒܢ ܟܬܒܚ ܠܗ ܐܘ ܐܝܒܢ ܚܠܚܐ ܩܛܥܚ ܠܗ ܐܘ شرح ܕܝܗ ܠܐܟܐ. فإذن ܠܐܟܐ ܐܝܬ ܚܕܟܡܐ ܐܬܪ̈ܘܬܐ ܐܘ ܚܕܟܡܐ ܚܕܢܘܬ̈ܐ ܐܝ ܡܬܒܝ ܚܕ ܣܚܐ ܡܬܚܒܐ، ܚܕ رقم ܡܬܚܒܐ، ܡܢܝܢܐ ܫܟܝܢ̈ܐ. ܐܢ ܒܨܪ ܡܢ ܕܐܘܐ رقم ܦܝܫܐ ܡܚܘܫܒܢܬܐ ܡܬܐ، ܐܘ ܐܢ ܙܝܕ ܠܗ ܡܢܗ ܒܬ ܡܚܫܒܢܝ ܠܗ ܡܕܝܢܬܐ. ܡܫܪܐ ܐܘܐ ܣܚܐ ܡܢ 1500 ܐܢܫ ܡܬܐ ܡܚ ܓܘ ܐܝܪܠܢܕܐ. ܐܢ ܚܙܐ ܠܗ 1500 ܘܒܘܫ ܥܠܘܗ ܓܘ ܐܝܪܠܢܕܐ ܦܝܫܐ ܡܚܘܫܒܢ ܡܕܝܢܬܐ. ܐܢ ܒܘܫ ܒܨܪ ܡܢ 1500 ܝܠܗ ܡܬܐ. ܐܘܐ رقم ܪܝܐ ܡܢ 2500 ܓܘ ܐܘܚܕܢ̈ܐ ܡܚܝܕ̈ܐ، ܘܪܝܐ ܡܢ 5000 ܓܘ ܗܢܕ، ܘܪܝܐ ܡܢ 10000 ܓܘ ܟܠ ܡܢ ܡܨܪ ܘܬܐܝܠܢܕ ܘܐܣܦܢܝܐ ܘܝܘܢܢ. فإذن ܟܠ ܐܘܚܕܢܐ ܒܚܙܝܐ ܠܐܟܐ، ܟܠ ܚܕ ܡܦܠܚܐ ܚܕ رقم ܡܬܚܒܐ ܓܢܗ. ܐܝܬܢ تعليل. ܐܣܐ ܕܐܓܪܐ ܕܡܫܟܢܬܐ ܫܚܝܢܬܐ ܠܐ ܝܠܗ دقيقة ܓܘ ܝܕܥܬܐ ܕܡܢܝܢܐ ܕܫܟܝܢ̈ܐ ܐܘ ܝܕܥܬܐ ܕܡܣܟܪܢܘܬܐ ܕܡܕܝܢܬܐ. تمام؟ ܐܘܢܝܐ. ܒܥܠܬܐ ܕܠܐ ܡܨܝܬܐ ܡܢ ܡܦܠܚܬܐ ܓܘ ܦܘܪܫܢܐ ܒܝܢ ܡܕܝܢܬܐ ܘܡܬܐ ܐܝܟ ܐܣܐ ܡܚܝܕܐ ܓܘ ܟܠܗ ܐܬܪ̈ܘܬܐ ܕܬܒܝܠ. ܣܒܒ ܠܐ ܡܨܝ ܡܦܠܚܝ ܠܗ ܓܘ ܦܪܫܬܐ ܒܝܢ ܡܕܝܢܬܐ ܘܡܬܐ ܡܚ ܐܣܐ ܡܚܝܕܐ، ܡܚ أساس، ܐܡܪܚ ܚܕ أساس موحد ܓܘ ܟܠܗ ܐܬܪ̈ܘܬܐ ܕܬܒܝܠ. ܡܢ ܗܕܟ ܠܐ ܡܨܝ ܕܫܩܠܝ ܠܗ ܐܘܐ ܐܣܐ ܕܝܕܥܝ ܡܕܝܢܬܐ ܘܦܪܫܝ ܠܗ ܡܕܝܢܬܐ ܡܢ ܡܬܐ، ܣܒܒ ܠܐ ܝܠܗ ܡܚܝܕܐ ܐܘܐ رقم ܓܘ ܟܠܗ ܐܬܪ̈ܘܬܐ ܕܬܒܝܠ. ܩܐ ܐܓܪܐ ܫܟܝܢ̈ܐ ܕܥܒܕܐ ܡܢ ܫܚܝܢܬܐ ܐܝܟ ܡܕܝܢܬܐ ܓܘ ܥܝܪܩ ܩܐ ܛܘܦܣܐ، مثلا ܩܐ ܛܘܦܣܐ، ܐܓܪܐ ܕܚܕ ܕܘܟܬܐ ܐܘ ܚܕ ܡܕܝܢܬܐ ܕܥܒܕܝ ܠܗ ܦܝܫܐ ܡܚܫܘܒܬܐ ܡܕܝܢܬܐ ܓܘ ܥܝܪܩ، ܠܐ ܝܠܗ ܡܨܝܢܬܐ ܫܪܪ ܓܘ ܨܝܢ. ܓܘ ܨܝܢ، ܕܝܠܗ ܡܢܝܢܐ ܫܟܝܢ̈ܐ ܕܝܗ ܪܒܐ ܐܝ ܘܗܢܕ. ܟܕ ܚܙܚ ܩܪܝܬܐ ܒܐܓܪܐ ܕܝܬܐ، ܐܢ ܕܝܠܗ ܡܕܝܢܬܐ ܓܘ ܥܝܪܩ، ܓܘ ܨܝܢ ܘܗܢܕ ܦܝܫܐ ܡܚܘܫܒܢܬܐ ܡܬܐ. ܘܗܕܟܐ ܓܘ ܪܒܐ ܡܢ ܐܬܪ̈ܘܬܐ ܕܬܒܝܠ. ܐܗܐ ܠܐ ܝܠܗ ܡܨܝܢܬܐ ܕܟܠܬܐ ܥܠܗ، ܡܨܝܢܬܐ ܝܠܗ ܡܚܠܦܬܐ ܒܟܝܘܪܐ ܕܒܐܬܝܐ. فإذن ܐܟܐ ܐܘܐ ܟܝܘܪܐ ܩܕܡܝܐ ܙܚܡܐ ܝܠܗ ܩܕ ܡܦܠܚܝ ܠܗ ܕܝܕܥܝ ܡܕܝܢܬܐ. ܡܢܕܝ ܬܪܝ، ܕܝܠܝܬܐ ܐܘ ܕܝܠܝܬܐ ܡܘܕܪܢܝܬܐ، ܐܘ ܕܝܠܢܝܬܐ ܕܐܡܪܝ ܠܗ ܦܪܢܣܝܬܐ، الصفة الإدارية. ܚܕܟܡܐ ܐܬܪ̈ܘܬܐ ܫܩܠܝ ܠܗ ܐܣܐ ܠܡܝܕܥܬܐ ܕܡܕܝܢܬܐ، ܡܢܗ ܥܝܪܩ. ܥܝܪܩ ܚܙܐ ܟܠ ܡܫܟܢܬܐ ܕܐܝܬ ܓܘܗ ܡܘܬܒܐ ܟܪܘܟܝܝܐ، يعني مجلس بلدي، ܦܝܫܐ ܡܚܘܫܒܢܬܐ ܡܕܝܢܬܐ. ܘܐܗܐ ܡܕܠܚܐ ܥܠ ܩܢܛܪܘܢ ܕܦܢܝܬܐ ܘܥܠܠ، يعني مركز الناحية ܘܥܠܠ. ܐܠܐ ܐܝ ܕܠܝܬ ܓܘܗ ܡܘܬܒܐ ܟܪܘܟܝܝܐ ܝܠܗ ܦܝܫܐ ܡܚܘܫܒܢܬܐ ܡܬܐ. ܐܝ ܥܕܢܐ ܠܐ ܦܝܫܐ ܩܢܛܪܘܢ ܡܕܒܪܢܝܬܐ، يعني ܠܐ ܦܝܫܐ مركز إداري. ܛܦܣܢܐ ܗܕܐ ܫܡܥܬܐ ܡܕܒܪܢܝܬܐ ܓܘ ܚܕܟܡܐ ܐܬܪ̈ܘܬܐ ܒܐܝܬܘܬܐ ܕܡܘܬܒܐ ܕܒܝܬ ܕܝܢܐ. ܚܕܟܡܐ ܐܬܪ̈ܘܬܐ ܐܚܪ̈ܢܐ ܠܐ ܡܬܒܝ ܡܘܬܒܐ ܕܟܪܘܟܝܐ، ܐܠܐ ܡܬܒܝ ܠܐܟܐ مجلس قضائي، ܡܘܬܒܐ ܕܒܝܬ ܕܝܢܐ ܓܘ ܩܢܛܪܘܢ ܫܟܝܢܝܐ. ܝܢ ܐܝܬܠܗ ܬܚܘܒ̈ܐ ܡܕܒܪܢܝ̈ܐ، ܐܘ ܐܝܬ حدود إدارية ܒܐܡܪܚ ܠܗ، ܡܢ ܗܕܟ ܘܫܠܛܢ ܓܘܗ ܚܕ ܡܕܒܪܢܝܐ ܐܘ مدير يعني، ܘܡܫܬܐܠܢܐ ܡܢ ܕܪܓܐ ܡܬܚܒܐ. ܐܘ ܚܕ ܒܚܕ مسؤول ܓܘܗ، ܐܘ ܚܕ ܡܕܒܪܢܐ إداري، ܗܕܟ ܦܝܫܐ ܡܚܘܫܒܢܬܐ ܡܕܝܢܬܐ. ܐܣܐ ܕܬܠܬܐ ܐܝܬܢ ܚܙܘܐ ܒܪܝܐ ܠܩܢܛܪܘܢ ܫܟܝܢܝܐ ܘܒܢܝܢܐ ܓܘܝܐ. ܐܘܐ ܝܠܗ ܚܨܐ ܐܚܪܢܐ، ܝܥܢܝ ܒܚܙܝ ܡܐ ܝܠܗ ܫܟܠ ܒܪܝܐ. ܐܘ ܝܢ ܐܡܪܚ ܐܣܟܝܡܐ ܒܪܝܐ، ܕܝܠܗ ܕܡܕܝܢܬ̈ܐ. ܘܐܢܐ ܛܦܣܢܝ ܓܘ ܒܢܝܢ̈ܐ ܫܘܬܐܣ̈ܐ، ܐܢܝ ܫܘܬܐܣ ܠܗ ܩܐ ܫܟܢܬܐ ܐܝܟ ܡܨܢܥ̈ܐ ܐܘ ܫܘܦܢ̈ܐ ܬܓܪ̈ܝܐ ܘܒܢܟ̈ܐ ܝܢ ܦܢܕܩ̈ܐ ܘܫܘܬܐܣ̈ܐ. ܒܢܟ̈ܐ ܘܝܘܠܦܢܝ̈ܐ ܡܛܘܪ̈ܢܐ. فإذن ܡܢ ܕܐܢܐ ܒܢܝܢ̈ܐ، ܐܢܐ ܒܢܝܢ̈ܐ ܘܐܢܐ ܫܘܬܐܣ̈ܐ ܕܝ ܚܙܚ ܠܗܝ ܕܝܠܗ ܒܪܝܐ ܕܡܕܝܢܬܐ، ܐܢܐ ܕܟܡ ܬܚܪܚ ܠܗ ܟܠܗ ܡܨܢܥ̈ܐ، ܒܢܟ̈ܐ، ܫܘܬܦܝ̈ܐ ܬܓܪ̈ܝܐ، ܦܢܕܩܝ̈ܐ، ܫܘܬܐܣ̈ܐ ܝܘܠܦܢܝ̈ܐ ܡܛܘܪ̈ܢܐ، ܫܘܬܐܣ̈ܐ ܕܫܬܘܬܐ، يعني المؤسسات التعليمية أو وظيفية أو ܦܘܪܓܝܐ ترفيهية. ܐܢܝ ܕܦܪܫܝ ܒܝܢ ܡܬܐ ܘܡܕܝܢܬܐ، ܐܝܟ ܛܟܣܐ ܕܝܡܪܚ ܠܗܝ ܐܘܪ̈ܚܬܐ، ܪܘܝܚܘܬܝܗܝ ܘܓܕܢ̈ܐ، ܐܝܟ ܕܐܡܪܚ ܛܟܣܐ ܕܓܕܢ̈ܐ. فإذن ܠܐܟܐ، ܝܥܢܝ، ܡܕܝܬ ܡܢ ܚܙܘܐ ܕܝ ܚܙܚ ܠܗ ܓܘ ܡܕܝܢܬܐ، ܝܥܢܝ ܡܐܟ ܒܢܝܢ̈ܐ ܫܘܬܐܣ̈ܐ. ܐܢ ܚܙܚ ܠܗ ܐܢ ܫܘܬܐܣ̈ܐ ܟܡ ܬܚܪܚ ܠܗܝ ܦܝܫܝ ܡܚܘܫܒܢܬܐ ܡܕܝܢܬܐ، ܣܒܒ ܓܘ ܡܬܐ ܠܝܬ ܚܙܚ ܐܢܐ ܫܘܬܐܣ̈ܐ. ܐܝܬܢ ܐܣܐ ܐܚܪܢܐ ܝܠܗ ܬܫܡܫܝܬ̈ܐ، ܫܬܘܝܬ̈ܐ، ܐܢܝ ܕܦܝܫܝ ܡܩܘܪܒܐ ܓܘ ܡܕܝܢܬܐ ܚܠܦܝ ܡܢ ܡܬܐ. ܬܡܐ، ܡܣܒܒ ܦܪܫܝ ܕܝܠܗ ܣܓܝܐ ܡܘܕܝܪܢܝܐ ܓܘ ܡܕܝܢܬܐ. ܬܫܡܫܝܬ̈ܐ، خدمات، وظائف ܕܝ ܡܩܪܒܝ ܠܗ ܩܐ ܐܢܫ̈ܐ ܓܘ ܡܕܝܢܬܐ ܠܐ ܝܠܗ ܡܐܟ ܡܬܐ. ܐܗܐ ܒܥܠܬܐ ܕܡܢܝܢܐ ܫܟܝܢܐ ܪܒܐ ܫܟܢ ܓܘ ܡܕܝܢܬܐ، ܘܪܝܡܬܐ ܡܨܝܬܐ ܙܒܢܢܝܬܐ ܓܒܝܗܝ. ܓܘ ܕܐܘܐ ܐܣܟܝܡܐ، ܓܘ ܕܐܘܐ شكل ܒܐܡܪܚ، ܐܘ ܓܘ ܕܐܝ ܐܝܟܢܝܘܬܐ ܘܐܝ حالة، ܐܝ ܫܬܐܣ̈ܐ ܐܘ ܐܝ ܬܫܡܫܝܬ̈ܐ ܕܡܩܪܒܝ ܠܗ ܩܐ ܐܢܫ̈ܐ ܕܝܠܗ ܣܢܝܩܐ ܠܐܢ ܬܫܡܫܝܬ̈ܐ، ܠܐܢ ܫܬܐܣ̈ܐ، ܗܕܟ ܡܒܝܢܐ ܕܝܠܗ ܡܕܝܢܬܐ. ܩܐ ܛܘܦܣܐ ܡܣܒܒ ܐܢܫ̈ܐ ܟܐ ܣܢܩܝ ܫܬܐܣ̈ܐ ܫܘܩ̈ܐ ܘܫܘܦܢ̈ܐ ܡܕܝܠܢ̈ܐ، ܫܘܦܢ̈ܐ ܙܒܢܬܐ ܒܟܠ ܐܢܫܐ. ܝܥܢܝ ܐܢܐ ܕܘܟܢ̈ܐ ܕܡܙܒܢܝ بجملة ܘܗܕܟ. ܒܣܒܒ ܬܡܐ، ܒܣܒܒ ܐܢܝ ܕܐܟܝ ܐܡܪܢ ܟܐ ܪܝܡܐ ܓܒܝܗܝ ܫܘܝܬ ܚܝܘܬܐ، ܡܨܝܬܐ ܙܒܢܢܝܬܐ ܓܒܝܗܝ ܟܐ ܪܝܡܐ، ܡܢ ܗܕܟ ܡܨܝ ܙܒܢܝ ܡܢܕܝܢ̈ܐ ܪܒܐ ܡܢ ܫܘܩܐ. ܩܢܛܪܢܐ ܓܘ ܦܢܝܬܐ ܕܦܘܠܚܢ̈ܐ ܩܢܛܪܘܢܝ̈ܐ ܓܘ ܟܠ ܡܕܝܢܬܐ. ܓܘ ܟܠ ܡܕܝܢܬܐ ܐܝܬ ܓܘ تركيز ܡܢ ܩܢܛܪܢܐ ܦܘܠܚܢ̈ܐ، ܦܢܝܬܐ ܕܦܘܠܚܢ̈ܐ ܓܘܗ. ܐܗܐ ܠܐ ܦܪܐ ܓܘ ܡܬܐ. ܝܥܢܝ ܓܘ ܡܬܐ ܠܐ ܚܙܚ ܐܢܐ ܕܘܟܢ̈ܐ ܕܦܘܠܚܢ̈ܐ كوظائف ܡܢܕܝ. ܡܙܝܕܚ ܠܗ ܘܫܒܘܩ ܡܢ ܕܐܝܐ ܫܬܘܝܬ̈ܐ، ܐܝܬܢ ܡܢ ܫܬܘܝܬ̈ܐ ܨܢܥܬܢܝ̈ܐ، ܝܠܗ ܡܢ ܫܬܘܝܬ̈ܐ ܕܡܕܝܢܬܐ، يعني الوظائف الصناعية. ܡܢܕܝ ܐܚܪܢܐ ܡܙܝܕܚ ܬܫܡܫܝܬ̈ܐ ܫܘܬܦܝ̈ܐ، الخدمات الاجتماعية، ܕܝ ܦܝܫܝ ܡܘܦܪܐ ܠܫܟܝܢ̈ܐ ܕܡܕܝܢܬܐ ܕܝܠܗ ܒܘܫ ܪܒܐ، ܒܘܫ ܪܒܐ ܛܘܪܐ ܡܢ ܬܫܡܫܝܬ̈ܐ ܦܝܫܝ ܡܘܦܪܐ ܠܫܟܝܢ̈ܐ ܕܡܬܘܬ̈ܐ. ܬܫܡܫܝܬ̈ܐ ܫܘܬܦܝ̈ܐ، خدمات اجتماعية، ܦܝܫܝ ܡܘܩܪܒܐ ܛܠܝܗܝ. ܐܝܬܢ ܡܢܕܝ ܐܚܪܢܐ ܐܘ ܐܣܐ ܐܚܪܢܐ ܝܠܗ ܐܘܡܢܘܬ̈ܐ ܕܦܠܚܝ ܒܝܗ ܫܟܝܢ̈ܐ. ܐܢ مهن، ܡܐ ܝܠܗ ܦܘܠܚܢ̈ܐ. ܐܘܡܢܘܬ̈ܐ ܪ̈ܫܝܐ ܕܣܘܓܐ ܕܫܟܝܢ̈ܐ ܕܡܬܘܬ̈ܐ ܝܠܗ ܐܢܐ ܡܢܕܝܢ̈ܐ. ܐܘܡܢܘܬ̈ܐ ܓܘ ܡܬܘܬ̈ܐ ܝܠܗ ܙܪܥܬܐ، ܬܪܒܝܬܐ ܕܚܝܘܬ̈ܐ. ܣܗܡܐ ܓܘܪܐ ܡܢܝܗܝ. ܐܠܐ ܣܗܡܐ ܓܘܪܐ ܒܚܙܚ ܣܘܓܐ ܕܫܟܝܢ̈ܐ ܕܝܠܗ ܓܘ ܡܕܝܢܬܐ ܝܣܦܝ ܒܫܬܘܝܬ̈ܐ ܡܕܝܢܝ̈ܐ، يعني وظائف مدنية أو وظائف حضرية ܡܢܝܗܝ. ܡܐܟ ܡܢ ܕܐܢ ܦܘܠܚܢ̈ܐ ܘܫܬܘܝܬ̈ܐ ܕܩܝܡ ܓܘܝܗܝ، ܫܬܘܝܬ̈ܐ، وظائف، ܬܓܪܘܬܐ، ܨܢܥܬܐ، ܩܝܡܬܐ ܒܬܫܡܫܝܬ̈ܐ ܐܢܢܩܝ̈ܐ ܐܚܪ̈ܢܐ، ܐܢܝ ܕܝܠܗ ܣܢܝܩܐ ܠܫܟܝܢ̈ܐ. ܫܩܠܝ ܝܘܬܪܢܐ ܡܢ ܡܐ ܕܡܦܪܝ ܠܗ ܫܟܝܢ̈ܐ ܕܡܬܘܬ̈ܐ ܡܢ ܠܘܝ ܙܪܥܬܢܝܐ ܘܚܝܘܬܢܝܐ. ܐܝܡܢ ܕܝܘܚ ܒܐܡܪܐ ܡܬܐ، ܘܦܪܫܐ ܠܗ ܐܘ ܡܕܝܢܬܐ ܦܪܫܐ ܡܢ ܡܬܐ، ܠܐ ܝܠܗ ܫܘܟܢܐ ܕܝܗ ܘܐܢ ܡܕܝܢܬܐ ܠܐ ܣܢܩܐ ܟܘ ܓܗܐ ܠܡܬܐ، ܐܠܐ ܡܗܦܟܐ، ܣܒܒ ܡܕܝܢܬܐ ܟܐ ܫܩܠܐ ܝܘܬܪܢܐ ܡܢ ܡܐ ܕܡܦܪܝ ܠܗ ܫܟܝܢ̈ܐ ܕܡܬܘܬ̈ܐ. ܒܘܫ ܪܒܐ ܐܢܐ ܬܪܝ ܡܢܕܝܢ̈ܐ، ܡܠܘܐܐ ܙܪܥܬܢܝܐ، ܡܠܘܐܐ ܚܝܘܬܢܝܐ. ܐܝܡܢ ܕܐܡܪܚ ܡܙܝܕܚ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ، ܡܐ ܕܥܒܪ ܡܢ ܕܐܢܐ ܐܣܐ، ܐܢܐ ܚܡܫܐ ܐܣܐ، ܚܕܟܡܐ ܓܒܢ̈ܐ ܦܪܨܘܦܝ̈ܐ، ܚܕܟܡܐ جوانب اجتماعية، ܘܥܝܕ̈ܐ ܫܘܬܦܝ̈ܐ، ܐܘ ܕܐܡܪܚ ܠܗ قيم اجتماعية، ܕܝܠܗ ܐܣܝܪ̈ܐ ܓܘ ܪܘܟܒܐ ܕܒܝܬܘܬܐ، ܘܓܪܐ ܕܝܗ، ܘܥܝܕ̈ܐ ܕܚܠܦܝ ܒܝܢ ܡܕܝܢܬܐ ܘܡܬܐ. ܣܒܒ ܐܢܐ ܡܢܕܝܢ̈ܐ، ܐܢ ܪܘܟܒܐ ܕܒܝܬܘܬܐ ܘܓܪܐ ܘܥܝܕ̈ܐ ܘܫܪܟܐ، ܐܢܐ ܒܬ ܚܙܚ ܠܗ ܒܘܫ ܪܒܐ ܓܘ ܡܬܘܬ̈ܐ، ܐܠܐ ܓܘ ܡܕܝܢܬ̈ܐ ܒܠܟܐ ܠܐ ܚܙܚ ܠܗ ܪܒܐ. ܐܘ ܐܢ ܚܙܚ ܒܬ ܗܘܐ ܒܨܘܪܐ. ܘܒܬܟܠܬܐ ܥܠ ܕܐܘܐ ܟܠܗ ܡܨܝܢܬܐ ܝܠܗ الإمارة ܡܕܝܢܬܐ ܝܠܗ ܒܐܡܪܚ ܐܟܐ ܡܝܕܥ ܡܕܝܢܬܐ. ܝܠܗ ܟܦܫܬܐ ܫܟܝܢܝܬܐ. ܝܠܗ تجمع سكاني ܪܒܐ، ܐܘ ܓܘܪܬܐ. ܟܦܫܬܐ ܫܟܝܢܝܬܐ ܓܘܪܬܐ. ܓܘ ܩܢܛܪܘܢ ܫܟܝܢܝܐ، ܓܘ ܚܕ مركز سكني. ܦܐܫ ܦܪܝܫܐ ܒܫܘܡܗܐ ܡܕܒܪܢܝܐ. ܐܝܬܠܗ ܚܕ صفة إدارية. ܘܚܒܫ ܐܘܐ ܩܢܛܪܘܢ ܥܠ ܫܘܬܦܘܝܬ̈ܐ ܣܓܝܐ̈ܐ. ܝܚܒܫ ܝܥܢܝ وظائف. ܘܐܦ ܐܘܐ ܩܢܛܪܘܢ ܡܩܪܒ ܬܫܡܫܝܬ̈ܐ ܘܬܓܪ̈ܬܐ ܕܓܪ̈ܝܐ ܡܢ ܐܣܝܐ ܕܝܠܢܝܐ ܠܫܟܝܢ̈ܐ، ܘܠܦܢܝܬܐ ܕܚܕܪ̈ܘܢܐ ܦܝܫܐ ܡܫܡܗܬܐ ܒܐܩܠܝܡܐ ܕܡܕܝܢܬܐ. ܝܥܢܝ ܡܚܫܒܢܝ ܠܗ ܐܘܐ ܩܢܛܪܘܢ ܕܫܟܢܬܐ ܕܐܝܬ ܓܘܗ ܫܘܬܦܘܝܬ̈ܐ ܬܫܡܫܝܬ̈ܐ ܡܫܘܚܠܦ̈ܐ، ܦܐܫ ܡܚܫܒܢܐ ܝܡܪܝ ܠܗ ܐܩܠܝܡܐ ܕܡܕܝܢܬܐ. ܘܗܠ ܐܟܐ ܝܠܗ ܡܝܕܥܬܐ ܕܡܕܝܢܬܐ. ܐܠܐ ܡܬܐ، ܡܝܕܥܚ ܠܗ ܝܠܗ ܟܦܫܬܐ ܫܟܝܢܝܬܐ ܦܪܣܐ ܥܠ ܕܝܠܝܬܐ ܕܙܪܥܬܐ ܘܬܪܒܝܬܐ ܕܚܝܘܬ̈ܐ. ܐܡ ܝܠܗ ܚܕ ܟܦܫܬܐ ܫܟܝܢܝܬܐ، ܒܣ ܡܐ ܝܠܗ، ܝܥܢܝ ܫܡܗܬܐ ܕܝܗ ܒܘܫ ܪܒܐ ܘܦܘܠܚܢܐ ܕܝܗ ܘܐܘܡܢܘܬܐ ܕܝܗ ܒܘܫ ܪܒܐ ܝܠܗ ܙܪܥܬܐ ܘܬܪܒܝܬܐ ܕܚܝܘܬ̈ܐ. ܫܡܗܐ ܒܣܟܝܡܐ ܘܐܕܫܐ ܡܬܚܒܐ ܡܢ ܒܬ̈ܐ ܒܢܝ̈ܐ ܒܡܠܘܐܐ ܕܡܕܠܚܐ ܡܚܕܘܪܐ ܕܝܠܗ ܓܘܗ. ܝܥܢܝ ܦܝܫܝ ܒܢܝ̈ܐ ܒܬ̈ܐ ܒܘܫ ܪܒܐ ܓܘ ܚܕܟܡܐ ܡܠܘܐ̈ܐ ܐܘ مواد ܕܒܢܝܬܐ ܠܚܝܡܐ ܝܠܗܝ ܓܘ ܡܬܘܬ̈ܐ ܐܘ ܓܘ ܕܐܘ ܡܚܕܘܪܐ ܕܝܠܗ ܒܚܝܐ ܓܘܗ، ܘܐܣܪܝ ܒܝܬܘܝܬ̈ܐ ܓܘܗ، ܣܘܪ̈ܐ ܘܥܝܕ̈ܐ ܘܐܘܡܢܘܬܐ ܘܩܘܪܒܝܘܬܐ. ܦܐ ܐܢܐ ܝܠܗ تعريف ܕܡܬܐ، ܡܝܕܥܬܐ ܕܡܬܐ. ܣܒܒ ܐܢܫ̈ܐ ܕܝܠܗܝ ܓܘ ܕܗܝ ܡܬܐ ܐܣܪܝ ܝܠܗܝ ܒܚܕܕܐ ܒܣܘܪ̈ܐ، ܐܝܬܢܝ علاقات، ܐܝܬܢܝ ܥܝܕ̈ܐ، تقاليد، ܘܐܝܬܢܝ ܓܘ ܦܘܠܚܢܐ ܐܘܡܢܘܬܐ ܘܐܘ ܩܘܪܒܝܘܬܐ ܢܗܘܐ ܘܢܫܘܬܐ ܕܚܕܕܐ. ܐܘ ܡܢܕܝ ܕܝܣܪܝ ܝܠܗܝ ܓܘ ܡܬܐ ܒܝܢ ܘܠܝ ܚܙܚ ܠܗ، ܚܙܚ ܠܗ ܐܢܐ ܓܘ ܡܕܝܢܬܐ. ܓܘ عراق ܦܝܫܐ ܡܘܕܥܬܐ ܩܪܝܬܐ ܕܝܠܗ ܫܟܝܢܘܬܐ ܒܪܢܫܝܬܐ ܐܬܝܐ ܒܬܪ ܡܕܝܢܬܐ. ܦܝܫܐ ܡܚܫܒܢܬܐ ܡܪܐ مستوطنة بشرية، ܦܝܫܐ ܐܬܝܐ ܒܬܪ ܡܕܝܢܬܐ ܒܘܫ ܙܥܘܪܬܐ ܡܢ ܓܒܐ ܕܒܪܢܣܝܐ، ܕܝܡܪܝ ܠܗ ܦܢܝܬܐ. ܝܥܢܝ ܝܠܗ ܒܘܫ ܙܥܘܪܬܐ ܡܢ ܦܢܝܬܐ ܕܝܠܗ ܕܝܬ ܓܘܗ، ܡܢ ܕܐܟܝ ܐܡܪܢ ܓܘ ܦܢܝܬܐ ܡܢ ܓܒܐ ܐܝܬܢܝ ܓܒܐ ܦܪܢܣܝܐ ܐܘ جانب إداري. ܫܩܠܚ ܐܕܫ̈ܐ ܕܡܕܝܢܬ̈ܐ ܘܕܝܠܝܬ̈ܐ ܕܟܠ ܚܕ ܚܕ ܡܢܝܗܝ. ܐܝܬܢܝ ܡܢܝܢܐ ܡܢ ܐܣ̈ܐ ܕܦܝܫܝ ܬܒܝܥܐ ܠܡܛܝܐ ܥܠ ܐܕܫܢܬܐ ܕܡܕܝܢܬܐ، ܘܝܕܥܬܐ ܥܠ ܐܕܫܝܗܝ. ܡܕܝܢܬ̈ܐ، ܟܠ ܚܕ ܬܚܫܬܐ ܕܓܢܗ ܦܝܫܐ ܩܡ ܬܒܥܝ ܠܗܝ ܓܘܓܪܦܝܐ ܡܕܝܢܬܢܝܐ، ܓܘܓܪܦܝܐ ܕܡܕܝܢܬܐ. ܓܘܓܪܦܝܐ ܕܡܕܝܢܬܐ ܐܢܝ ܟܐ ܡܬܒܝ ܠܗܝ ܐܢܐ ܐܕܫ̈ܐ. ܒܫܩܠܚ ܐܣܐ ܩܕܡܝܐ ܝܠܗ ܐܣܐ ܕܕܘܟܐ ܘܫܘܦܐ. ܡܝܕܥܚ ܢܝܫܐ ܡܢ ܕܘܟܐ ܡܐ ܝܠܗ. ܝܠܗ ܦܢܝܬܐ ܙܥܘܪܬܐ ܕܫܩܠܐ ܠܗ ܡܕܝܢܬܐ ܘܛܦܨܢܐ ܒܚܘܕܪܐ ܙܥܘܪܐ ܝܢ ܢܘܩܙܐ ܥܠ ܡܦܐ. ܗܠ ܐܟܐ ܒܬ ܟܠܚ. ܫܘܦܐ ܐܘ ܕܝܡܪܝ الموضع ܝܠܗ ܐܝ ܦܢܝܬܐ ܙܥܘܪܬܐ ܕܫܩܠܐ ܠܗ ܡܕܝܢܬܐ. ܘܝܡܪܝ ܠܗ، ܐܘ ܡܛܦܨܢܝ ܠܗ ܓܘ ܡܦܐ ܡܐܟ ܚܕ ܚܘܕܪܐ ܙܥܘܪܐ ܐܘ ܢܘܩܙܐ. ܕܪܫܝ ܓܒ̈ܐ ܦܪ̈ܝܫܐ، ܕܪܫܝ ܓܒ̈ܐ ܦܪ̈ܝܫܐ ܡܢܝܗܝ، ܐܝܬ جوانب ܕܪܫܝ ܠܗܝ ܓܘ ܕܐܘܐ ܡܢܬܐ، ܓܘ ܕܐܘ جزء ܕܐܡܪܢ. ܡܢܝܗܝ ܫܢܬܐ ܐܪܥܝܐ، ܒܩܠܝܛܝܘܬ، ܐܘ ܕܪܓܐ ܕܓܢܝܬܐ ܕܐܪܥܐ، درجة انحدار الأرض، ܐܢܐ ܝܠܗ ܐܢܢܩܝܐ ܕܩܝܡܐ ܠܗ ܡܕܝܢܬܐ. ܘܗܡ ܐܝܬܢ ܪܘܟܒܐ ܓܝܘܠܘܓܝܐ، ܘܡܡܟܢܘܬܐ ܕܥܪܣܐ ܕܐܪܥܐ ܠܡܕܝܢܬܐ، ܠܐܫܥܫܝܬ̈ܐ ܐܪܥܝ̈ܐ ܘܦܘܠܩܢ̈ܐ. ܡܡܟܢܘܬܐ ܕܥܪܣܐ ܕܐܪܥܐ ܕܡܕܝܢܬܐ ܕܝܠܗ ܒܪܝܬܐ ܓܘܗ، ܒܐܝ ܡܬܐ ܐܘ ܐܝ ܡܕܝܢܬܐ، ܠܐܫܥܫܝܬ̈ܐ ܐܪܥܝ̈ܐ ܘܦܘܠܩܢܝ̈ܐ. ܫܒܘܩ ܡܢ ܡܘܙܓܐ ܕܘܟܬܢܝܐ، مناخ محلي ܕܝܠܗ ܦܪܝܣܐ ܓܘ ܕܗܝ ܡܕܝܢܬܐ، ܘܡܥܠ̈ܐ ܡܝܝ̈ܐ ܚܫܝܚ̈ܐ ܕܡܦܠܚܬܐ، ܟܡܝܘܬܝܗܝ ܐܢܝ ܡܥܠ̈ܐ، ܘܡܐ ܝܠܗ ܪܚܩܘܬܝܗܝ ܡܢ ܡܕܝܢܬܐ، ܘܡܢܕܝ ܐܚܪܢܐ ܕܪܓܐ ܕܥܘܙܝܐ ܕܫܘܥܐ ܡܥܒܕܢܘܬܐ ܕܒܢܝܬܝܗܝ ܐܠܝܗܝ. ܐܢܐ ܟܠܝܗܝ ܝܠܗܝ ܚܕܟܡܐ ܓܒܢ̈ܐ ܟܝܢܝ̈ܐ ܕܝܠܗܝ ܓܘ ܕܘܟܬܐ، ܕܝܠܗ ܓܘ ܕܘܟܬܐ. ܡܨܝ، ܝܥܢܝ ܕܪܫܝ ܠܗ ܓܘܓܪܦܝܐ ܬܕܝܕܝ ܫܘܦܐ، ܬܕܝܕܝ ܒܚܠܛܐ ܕܘܟܐ ܡܐ ܝܠܗ ܣܘܟܢܐ ܕܝܗ. ܐܠܐ ܫܘܦܐ، ܐܡܪܝ ܠܗ الموقع، ܡܐ ܝܠܗ؟ ܝܠܗ ܒܘܫ ܚܘܫܢܐ، ميدان. ܝܠܗ ܒܘܫ ܚܘܫܢܐ، ܘܢܝܫܐ ܝܠܗ ܩܛܪܢ ܕܡܕܝܢܬܐ ܘܐܣܘܪܐ ܥܡ ܦܢܝܬ̈ܐ ܟܪܝܟܐ ܒܝܗ. فإذن ܐܘܐ ܝܠܗ الموقع. ܝܠܗ ܒܘܫ ܚܘܫܢܐ، عام ܝܠܗ. ܘܢܝܫܐ ܡܢܗ ܡܐ ܝܠܗ؟ ܝܠܗ ܩܢܛܪܘܢ ܕܡܕܝܢܬܐ، مركز مدينة. ܘܡܐ ܝܠܗ؟ ܐܣܘܪܐ ܕܗܝ ܡܕܝܢܬܐ ܥܡ ܦܢܝܬ̈ܐ ܟܪܝܟܐ ܒܝܗ. ܡܐ ܕܪܐ ܫܘܦܐ؟ ܢܦܠ ܒܪܝܕ ܚܘܒܐ ܒܢܝܐ ܘܟܪܝܟܐ ܒܝܗ. ܒܢܝܐ ܟܪܝܟܐ ܒܝܗ. ܐܝܐ ܚܠܚ ܗܠ ܚܪܬܐ ܕܡܝܕܥܬܐ. ܠܐ ܚܠܚ، ܚܠܚ ܗܠ. ܡܐ ܕܪܫ ܫܘܦܐ؟ ܕܪܫ ܓܒܢ̈ܐ ܝܬܝ̈ܐ ܓܘ ܕܘܟܐ. ܝܥܢܝ ܗܪ ܐܢ ܓܒܢ̈ܐ ܕܕܪܫ ܠܗܘܢ ܓܘ ܕܘܟܐ ܗܪ ܐܢܝ ܕܪܫ ܠܗܘܢ ܫܘܦܐ. ܐܠܐ ܒܕܪܓܐ ܒܘܫ ܓܘܢܝܐ. ܒܣ ܡܐ ܐܬܐ ܠܐܟܐ بصفة أكثر عامية، ܝܥܢܝ ܠܐܟܐ. ܘܡܙܝܕ ܒܪܝܫ ܝܘܚ ܟܡܐ ܡܢܕܝܢ̈ܐ ܐܚܪ̈ܢܐ ܡܐܟ ܡܘܙܓܐ، ܥܦܪܐ، ܡܬܚܐ ܕܚܫܝܚܘܬܐ ܪܙܪܬܐ، ܡܐ ܝܠܗ ܡܥܒܕܢܘܬܐ ܕܐܪܥܐ ܥܠ ܐܘܪ̈ܚܬܐ ܕܫܢܝܬܐ. ܐܢ ܡܢܕܝܢ̈ܐ ܙܘܕܢ̈ܐ ܓܘ ܫܘܦܐ ܠܝܬ ܗܘܐ ܓܘ ܕܘܟܐ. ܝܥܢܝ ܗܪ ܩܘܪܒܐ ܕܐܢ ܡܢܕܝܢ̈ܐ ܝܠܗ ܕܝܠܗ ܓܘ ܕܘܟܐ، ܕܪܫܝ ܠܗ ܕܘܟܐ. ܒܬ ܫܩܠܚ ܚܕܟܡܐ ܐܣ̈ܐ، ܡܐ ܠܐܟܐ ܬܟܠܚ، ܡܬܠܐ ܝܕܥܬܐ ܡܢ ܣܘܟܠܐ ܕܘܟܐ ܘܫܘܦܐ ܬܟܠܚ ܥܠ ܐܗܐ ܐܣܐ ܓܘ ܝܕܥܬܐ ܥܠ ܐܕܫ̈ܐ ܕܡܕܝܢܬܐ. ܠܐܗܐ ܦܠܓܝ ܡܕܝܢܬܐ، ܠܡܕܝܢܬܐ ܕܢܗܪ̈ܐ، ܐܘ ܡܕܝܢܬܐ ܕܛܘܪ̈ܢܐ، ܐܘ ܡܕܝܢܬܐ ܕܡܥܒܪ̈ܐ، ܡܕܝܢܬܐ ܕܣܦܘ̈ܬܐ ܘܫܪܟܝ. ܣܦܘ̈ܬܐ ܕܛܘܪ̈ܢܐ ܘܫܪܟܝ. ܫܩܠܚ ܐܣܐ، ܐܘ ܐܣܐ ܩܕܡܝܐ ܕܐܟܝ ܐܡܪܢ ܫܘܦܐ ܘܕܘܟܐ. ܐܣܐ ܕܬܪܝ ܝܠܗ ܐܣܐ ܕܥܩܪܐ. ܬܟܠ ܐܘ ܐܣܐ ܒܕܪܓܐ ܩܕܡܝܐ ܥܠ ܡܢܝܢܐ ܫܟܝܢܐ ܕܡܕܝܢܬܐ ܦܪܫܝ ܪܒܐ ܡܢ ܡܕܝܢܬܐ. ܐܢܐ ܕܪܫܚ ܠܗ، ܕܪܓܬ ܚܕ ܚܘܬܗ ܝܠܗ ܐܢܩܝܐ ܓܘ، ܝܥܢܝ ܓܘ ܐܢܓܠܝܙܝ ܘܓܘ ܣܘܪܬ ܐܢܩܝܐ ܠܐܟܐ. ܝܠܗ ܐܢܐ ܐܕܫ̈ܐ ܕܡܕܝܢܬܐ. ܐܝܬܢܝ ܡܕܝܢܬܐ ܟܐܡܪܝ ܠܗ ܟܪܚܘܬܐ. ܐܘ ܡܕܝܢܬܐ ܙܥܘܪܬܐ ܐܡܪܝ ܠܗ ܟܪܚܘܬܐ، ܐܘ town ܒܐܢܓܠܝܙܝ. ܡܕܝܢܬܐ ܝܠܗ city. ܐܝܬܢ ܡܕܝܢܬܐ ܓܘܪܬܐ ܝܐܡܪܝ ܠܗ metropolis. ܡܕܝܢܬܐ ܟܦܝܫܐ ܝܐܡܪܝ ܠܗ megalopolis. Megalopolis، ܐܝܟ ܡܕܪܣܚ ܠܗ. ܐܝܐ G، megalopolis. ܐܘ، megalopolis. ܐܝ ܡܕܝܢܬܐ ܟܦܝܫܐ ܕܐܟܝ ܬܪܨܝ؟ ܬܪܨܝ ܡܢ ܡܢܝܢܐ ܕܡܕܝܢܬ̈ܐ ܕܒܝܫܐ ܥܡ ܚܕܕܐ. ܚܕܟܡܐ ܡܕܝܢܬ̈ܐ ܝܠܗ، ܒܣ ܗܘ ܒܝܫܐ ܥܡ ܚܕܕܐ ܘܩܘܪܒܐ ܕܚܕܕܐ ܝܠܗ، ܒܬܪ ܪܘܝܬܝܗܝ. ܐܢܝ ܟܠ ܚܕ ܚܒܪܐ ܗܘܝ ܗܘܐ، ܒܣ ܩܘܪܒܐ ܕܚܕܕܐ ܗܘܐ، ܠܐ ܒܬܪ ܡܕܪܘܝ ܠܗ ܙܝܕ ܠܗ ܒܢܝܢܝܗܝ، ܗܕܟ ܡܛܐ ܠܗ ܠܚܕܕܐ ܘܦܝܫ ܠܗ ܚܕܐ ܡܕܝܢܬܐ. ܐܝܬ ܩܢܛܪܘܢ ܡܕܝܢܝܐ ܕܝܐܡܪܝ ܠܗ super cities، ܩܢܛܪܘܢ ܡܕܝܢܝܐ، مراكز مدن، ܕܝܠܗ ܡܕܝܢܬ̈ܐ ܡܠܝܘܢܝ̈ܐ، ܝܠܗ ܡܕܝܢܬܐ ܡܠܝܘܢܝܬܐ. Super cities ܝܠܗ ܡܕܝܢܬܐ ܡܠܝܘܢܝܬܐ، ܓܘܪܐ، ܝܥܢܝ ܚܕ ܡܕܝܢܬܐ ܐܝܬ ܒܗ ܡܠܝܘܢ̈ܐ. ܙܝܕ ܡܢܝܢܐ ܫܟܝܢܐ ܡܢ 10 ܡܠܝܘܢ̈ܐ ܢܫܡܝܬ̈ܐ، ܡܐܟ ܡܕܝܢܬܐ ܕܢܝܘܝܘܪܟ ܘܛܘܟܝܘ. ܐܢܐ ܚܕܪ̈ܘܢܬܐ ܨܢܥܬܢܝ̈ܐ ܘܡܪ ܫܟܝܢܐ ܪܒܐ ܐܢܐ ܬܪܝ ܚܕܪ̈ܘܢܬܐ، ܦܡܢ ܗܕܟ ܦܝܫܝ ܕܪܝ ܫܡܝܗܝ ܐܘ super cities. ܫܩܠܚ ܐܣܐ ܕܬܠܬܐ، ܕܦܪܫܐ ܒܝܢ ܡܕܝܢܬܐ ܘܡܬܐ ܝܠܗ ܐܣܐ ܫܬܐܣܬܢܝܐ، أساس الوظيفي. ܘܝܠܗ ܐܣܐ ܒܘܫ ܐܢܢܩܝܐ ܓܘ ܦܪܫܐ ܒܝܢ ܡܕܝܢܬ̈ܐ، ܟܕ ܫܒܘܩ ܡܢ ܟܠ ܡܕܝܢܬܐ ܫܡܗܐ ܒܫܬܐܣܬܐ ܣܓܝܐܐ. ܝܥܢܝ ܟܠ ܡܕܝܢܬܐ ܐܝܬ ܓܘܗ ܫܬܐܣܬܐ ܐܘ وظائف ܪܒܐ. ܡܢܝܗܝ ܐܢ ܕܝܠܗ ܬܓܪ̈ܝܐ، ܐܘ ܨܢܥܬܢܝ̈ܐ، ܦܘܪܓܝܐ، ܝܠܗ ترفيهية، ܘܐܚܪܢܐ ܝܠܗ ܬܫܡܫܝܬ̈ܐ. ܫܒܘܩ ܡܢ ܫܬܐܣܬܐ ܪܫܝܬܐ ܘܝܠܗ ܡܦܪܝܬܐ ܕܫܟܢܬܐ ܠܒܪ ܐܬܪܐ، ܐܠܐ ܘܠܐ ܐܝܬܘܬܐ ܕܚܕܐ ܝܢ ܬܪܝ ܫܬܐܣܝܬ̈ܐ ܦܪܫܐ ܒܝܗ ܡܕܝܢܬܐ ܕܠܐ ܐܚܪܬܐ ܡܢ ܫܬܐܣܝܬ̈ܐ. ܝܥܢܝ ܐܟܐ ܣܗܡܐ ܪܫܝܐ ܐܘ ܫܬܐܣܬܐ ܪܫܝܬܐ ܕܝܗ ܝܠܗ ܡܦܪܝܬܐ ܕܫܟܢܬܐ ܠܒܪ ܐܬܪܐ، ܝܠܐ ܕܐܬܪܐ. ܫܒܘܩ ܡܢ ܕܐܝܐ، ܘܠܐ ܩܕ ܗܘܐ ܐܡܐ ܚܕܐ ܐܘ ܝܢ ܬܪܝ ܫܬܐܣܝܬ̈ܐ على الأقل، ܝܥܢܝ ܐܢ ܕܒܨܘܪܝܬ، ܩܕ ܦܪܫܐ ܐܝ ܡܕܝܢܬܐ ܡܢ ܡܕܝܢܬܐ ܐܚܪܬܐ ܓܘ ܫܬܐܣܝܘܬܐ. ܘܕܐܟܝ ܒܝܕܥܚ ܐܝܐ ܡܚܘܐ ܡܢ ܪܝܡܐ ܕܦܚܡܘܬܐ ܕܐܝܕܐ ܦܪܘܩܬܐ ܕܦܠܚܐ ܓܘ ܕܗܝ ܫܬܐܣܬܐ ܝܢ ܫܬܐܣܝܬ̈ܐ ܐܚܪ̈ܢܐ ܡܢ ܟܢܘܫܬܐ، ܝܥܢܝ ܕܐܝܕܐ ܦܪܘܩܝܬܐ. ܦܐ ܟܡܐ ܝܠܗ ܡܢܝܢܐ ܕܦܠܘܚܝ̈ܐ ܕܝܠܗ ܦܠܚܐ ܓܘ ܕܗܝ وظيفة، ܝܢ ܐܢ وظائف ܐܚܪܢܐ ܕܝܠܗ، ܫܘܬܦܝ̈ܬܐ ܐܚܪ̈ܢܐ ܕܝܠܗ ܦܪ̈ܝܫܐ ܓܘ ܡܕܝܢܬܐ. ܠܐܗܐ ܬܐܡ ܫܡܐ ܕܡܕܝܢܬܐ ܒܫܬܘܬܐ. ܡܢ ܗܕܟ ܦܝܫܝ ܐܡܝܪܬܐ، مثلا، ܐܝ ܡܕܝܢܬܐ ܝܠܗ ܬܓܪܝܬܐ، ܐܘ ܐܝ ܡܕܝܢܬܐ ܝܠܗ ܨܢܥܬܢܝܬܐ، ܐܘ ܐܝ ܡܕܝܢܬܐ ܝܠܗ ܫܬܢܝܬܐ، وظائفية، ܝܥܢܝ ܕܝܬ ܓܘܗ ܠܐܟܐ. ܘܗܕܟ ܟܠ ܚܕ ܡܢ ܐܘ ܫܘܬܦܝ̈ܬܐ ܕܡܩܪܒܝ ܠܗܝ، ܐܘ ܐܢܐ وظائف ܐܡܪܚ ܠܗܝ، ܐܢܝ ܝܗܒܝ ܫܡܐ ܕܡܕܝܢܬܐ ܘܦܪܫܝ ܠܗ ܡܢ ܐܚܪܬܐ. ܟܕ ܦܝܫܐ ܐܡܝܪܬܐ ܕܝܠܗ ܡܕܝܢܬܐ ܨܢܥܬܢܝܬܐ ܕܐܟܝ ܐܡܪܢ، ܐܘ ܬܓܪܝܬܐ ܘܐܚܪܢܐ ܕܐܟܝ ܕܝܠܗ ܒܐܬܝܐ. ܐܢܐ ܒܬ ܫܩܠܚ ܐܫܝ ܕܡܕܝܢܬܐ ܥܠ ܐܘ ܐܣܝܕ ܫܬܘܬܢܝܐ. ܫܩܠܚ ܡܕܝܢܬܐ ܩܕܡܝܬܐ ܘܐܫܝ ܕܡܕܝܢܬܐ ܩܕܡܝܐ ܥܠ ܐܣܝܕ ܫܬܝܘܬܐ، ܐܡܪܚ ܡܕܝܢܬܐ ܬܓܪܝܐ. ܝܠܗ ܡܕܝܢܬܐ ܛܦܣܢܐ ܫܬܘܬܐ ܬܓܪܝܬܐ، ܫܬܘܬܐ ܪܫܐ ܕܓܘܗ، ܕܐܟܝ ܩܡ ܚܫܟ ܐܡܪܢ. ܫܬܘܬܐ ܬܓܪܝܬܐ، ܐܘ ܬܓܪܘܬܐ، تجارة، ܝܠܗ ܫܬܘܬܐ ܪܫܝܬܐ ܓܘ ܕܐܝܐ ܡܕܝܢܬܐ. ܩܝܡܝ ܐܢܐ ܡܕܝܢܬ̈ܐ ܒܥܒܕܝܬ̈ܐ ܬܓܪ̈ܝܐ، ܫܡܫܝ ܫܟܝܢܝ ܡܕܝܢܬܝܗܝ. ܒܢܝܬܐ ܟܪܝܟܐ ܒܝܗ، ܝܥܢܝ ܠܐ ܒܣ ܩܝܡܝ ܓܘ ܥܒܕܝܬ̈ܐ ܬܓܪ̈ܝܐ ܕܫܡܫܝ ܐܢܫ̈ܐ ܕܡܕܝܢܬܐ، ܐܠܐ ܗܡ ܒܢܝܬܐ ܫܟܝܢܐ ܕܝܠܗ ܚܒܝܚܐ ܓܘܗ ܘܕܝܠܗ ܚܘܕܐ ܕܝܠܗ ܟܪܝܟܐ ܓܘܗ. ܬܪܝܨܐܝܬ مباشر ܝܢ ܒܠܟܐ ܥܒܕܐ ܬܫܡܫܬܐ ܒܢܝܬܐ ܪܚܩܐ ܡܢܗ، ܒܠܟܐ ܠܐ ܒܣ ܬܫܡܫܬܐ ܕܩܘܪܒܐ ܡܢܗ ܕܝܥܒܕܐ ܒܢܝܬܐ، ܐܠܐ ܕܝܠܗ ܪܚܩܐ ܡܢܗ ܗܡ. ܟܠܐ ܐܗܐ ܥܠ ܚܕ ܐܓܪܐ ܕܡܕܝܢܬܐ، ܟܠܐ ܐܘ ܡܕܢܐ ܝܠܗ، ܐܡܪܚ، ܝܠܗ ܡܘܫܚܐ، ܐܘ ܐܡܪܚ ܐܘ مقاييس ܕܬܟܠܐ ܐܠܗ ܡܕܝܢܬܐ ܕܦܝܫܐ ܬܓܪܘܬܐ ܓܘܗ. ܟܠܐ ܡܢܕܝ ܩܕܡܝܐ ܥܠ ܐܓܪܐ ܕܡܕܝܢܬܐ، حجم ܡܕܝܢܬܐ ܟܡܐ ܝܠܗ، ܙܘܕܐ ܝܢ ܓܘܪܬܐ، ܘܕܬܪܝ ܝܠܗ ܪܘܝܚܘܬܐ ܕܫܘܩܐ، ܒܢܝܬܐ ܬܓܪܝܐ ܩܢܛܪܘܢܝܐ ܕܝܡܪܝ ܠܗ، ܘܕܪܓܐ ܕܡܕܝܠܢܝܘܬܐ ܕܝܗ، درجة تخصص ܕܝܗ. ܟܡܐ ܝܠܗ ܕܐܟܝ ܐܡܪܢ ܡܕܝܠܢܝܘܬܐ، ܟܡܐ ܬܓܪܘܬܐ، ܨܢܥܬܐ ܘܡܢܕܝ ܐܚܪܢܐ. ܡܕܝܢܬܐ ܬܓܪܝܐ ܥܝܕܐܝܬ ܝܠܗ ܥܠ ܐܕܫ̈ܐ. ܚܕ ܝܠܗ ܡܕܝܢܬܐ ܕܫܘܩܐ ܕܘܟܬܢܝܐ. ܐܝܒܢ ܕܐܡܪܚ ܐܝ ܚܕ مدن أسواق محلية. ܡܕܝܢܬܐ ܕܫܘܩܐ ܕܘܟܬܢܝܐ. ܝܠܗ ܡܕܝܢܬܐ ܙܥܘܪܐ ܡܚܡܘܕܝܐ، ܘܡܘܣܝܒ ܘܦܠܘܓܐ، أبو الخصيب وكفري ومحمود. ܐܢܐ ܟܠܗ، ܡܚܡܘܪ، ܒܚܠܛܐ. ܡܚܡܘܪ. ܐܢܐ ܟܠܗ ܝܠܗ ܡܕܝܢܬܐ ܝܡܪܝ ܠܗ ܡܕܝܢܬܐ ܫܘܩܢ̈ܐ ܕܘܟܬܢܝ̈ܐ. ܐܘ ܐܢ ܗܘܐ رقم 2، ܐܢܐ ܡܕܝܢܬܐ ܗܐ ܕܐܟܝ ܗܘܐ. ܕܬܪܝ، ܡܕܝܢܬܐ ܝܡܪܝ ܠܗ ܬܓܪܝܐ إقليمية، مدن تجارية إقليمية. ܐܓܪܝ ܗܘܐ ܒܘܫ ܓܘܪܐ ܡܢ ܐܫܐ ܩܕܡܝܐ، ܐܢܐ ܡܕܝܢܬܐ ܫܘܩܐ ܕܘܟܬܢܝ̈ܐ، ܐܓܪܝ ܒܘܫ ܓܘܪܐ ܝܠܗ. ܘܩܝܡܝ ܥܒܕܝܬ̈ܐ ܬܓܪ̈ܝܐ ܒܘܫ ܪܒܐ. الفعاليات التجارية ܒܘܫ ܪܒܐ ܗܘܝ ܡܢ ܩܕܡܝܐ. ܘܗܕܟ ܠܡܢܝ ܥܡܨ ܐܘ ܡܢܝ ܛܦܣܢ ܠܗ، ܩܢܛܪܘܢ ܕܗܘܦܪܟܝܐ، مراكز محافظات، ܫܒܘܩ ܡܢ ܒܓܕܕ، ܐܪܫܟܝܬܐ، ܕܝܠܗ ܡܕܝܢܬܐ ܬܓܪܝܬܐ ܒܘܫ ܓܘܪܬܐ ܓܘ ܟܠܗ عراق. ܗܠܒܬ ܡܣܒܒ ܕܝܠܗ عادة، طبعا، ܕܝܠܗ ܐܪܫܟܝܬܐ ܕܐܬܪܐ. ܐܝܬܢ ܐܫܐ ܬܠܬܐ ܡܢ ܡܕܝܢܬ̈ܐ ܝܠܗܝ، ܐܝܟ ܕܐܡܪܚ ܬܠܬܐ، ܝܠܗܝ ܡܕܝܢܬܐ ܬܓܪܝܐ ܬܒܝܠܝܐ، مدن تجارية عالمية. ܐܟܐ ܫܘܠܢܐ ܕܝܗ ܘܥܒܕܝܬ̈ܐ ܕܝܗ ܪܒܐ ܓܘܪܐ ܝܠܗ، ܚܒܫܝ ܐܣܝܪ̈ܐ ܒܝܢ ܐܘܚܕܢܘܬܐ ܕܬܒܝܠ. ܝܠܗܝ ܐܢܝ ܕܩܝܡܝ ܒܥܒܕܝܬ̈ܐ ܬܓܪ̈ܝܐ ܒܣܚܐ ܪܘܝܚܐ، ܝܥܢܝ ܝܥܒܕܝ ܠܗ ܓܘ، ܒܐܡܪܚ نطاق ܪܒܐ ܓܘܪܐ، ܘܥܠ ܫܘܝܐ ܬܒܝܠܝܐ، على المستوى العالمي ܦܠܚܝ. ܒܠܟܐ ܛܠܒ ܐܗܐ ܐܩܡܪ ܪܘܝܚܐ، ܚܘܦܛܐ ܡܠܝܐ ܘܡܨܪܦܝܐ. ܐܘܐ ܡܚܠܦܬܐ، ܐܘ ܬܚܠܦܬܐ ܕܬܓܪܘܬܐ، ܒܠܟܐ ܩܕ ܛܠܒܐ ܚܕ ܚܘܦܛܐ ܡܠܝܐ ܡܨܪܦܝܐ ܪܒܐ. ܡܢ ܕܐܢܝ ܡܕܝܢܬ̈ܐ، ܝܥܢܝ ܦܝܫܝ ܡܘܦܠܚܐ ܓܘ ܟܪܬܐ، ܐܘ ܐܣܘܪܐ ܕܡܥܒܪ ܒܢܟܐ ܕܐܢܝ ܐܘܚܕܢܘܬܐ ܘܗܕܟ. ܡܫܚܠܦܬܐ ܕܙܘܙ̈ܐ. ܡܢ ܛܘܦܣܐ ܕܐܢܝ ܡܕܝܢܬ̈ܐ ܝܠܗ ܢܝܘܝܘܪܟ، ܠܢܕܢ، ܡܘܣܟܘ، قاهرة ܘܦܪܝܣ ܘܛܘܟܝܘ ܕܝܠܗ ܐܪܫܟܝܬܐ ܕܐܢܝ ܐܘܚܕܢܘܬܐ. فإذن ܦܝܫܝ ܡܚܘܫܒܢܐ ܡܢ ܡܕܝܢܬ̈ܐ ܬܓܪ̈ܝܐ ܬܒܝܠܝ̈ܐ. ܐܝܬܢ ܐܕܫܐ ܐܚܪܢܐ ܐܢܫ̈ܐ ܡܕܝܢܬܐ ܝܠܗ ܡܕܝܢܬܐ ܨܢܥܬܢܝܐ. ܝܠܗ ܡܕܝܢܬܐ ܡܕܝܠܢܝܐ ܡܦܪܝܬܐ ܕܬܓܪܬܐ ܨܢܥܬܢܝܐ ܓܘܪܐ. تخصص ܕܝܗ، ܡܕܝܠܢܝܘܬܐ ܕܝܗ ܡܐ ܝܠܗ؟ ܝܠܗ ܐܢܝ ܡܛܪܣܝ ܬܓܪܬܐ ܨܢܥܬܢܝܐ ܓܘܪܐ، سلاح صناعي كبيرة، ܟܕ ܬܟܠ ܩܢܘܡܝܗܝ ܕܪܓܐ ܩܕܡܝܐ ܥܠ ܡܦܪܝܬܐ ܨܢܥܬܢܝܬܐ، يعني على الإنتاج الصناعي. ܣܗܡܐ ܓܘܪܐ ܡܢܝܗܝ ܩܝܡܐ ܐܢܐ ܡܕܝܢܬ̈ܐ. ܘܠܐ ܡܢ ܦܪܝܬܐ ܓܘ ܐܩܠܝܡܐ ܕܗܕܝ ܡܕܝܢܬܐ ܪܒܐ ܡܢ ܥܒܘܕ̈ܐ ܛܠܒܐ ܠܗ ܨܢܥܬܐ. ܝܥܢܝ ܟܠ ܕܗܝ ܡܕܝܢܬܐ ܕܝܠܗ ܩܝܡܬܐ ܓܘ، ܕܝܠܗ ܒܝܬܐ ܓܘ ܡܕܝܢܬܐ ܨܢܥܬܢܝܬܐ، ܘܠܐ ܩܕ ܗܘܐ ܚܕܟܡܐ ܟܠ ܕܗܝ، ܐܘ ܟܠ ܕܗܝ ܡܕܝܢܬܐ، ܚܕܟܡܐ ܥܒܘܕ̈ܐ، ܐܢ ܠܐ ܗܘܝ ܐܢ ܥܒܘܕ̈ܐ ܠܐ ܩܝܡܐ ܓܘ ܨܢܥܬܐ. ܡܢܝܗܝ ܘܠܐ ܩܕܡܝܐ، مادة الأولية، ܚܝܠܐ ܕܡܙܝܥܢ̈ܐ، قوى المحركة ܡܢܝ ܝܠܗ؟ ܘܐܝܕܐ ܦܠܘܚܝܬܐ، ܫܘܩܐ، ܪܫܡܠܐ ܘܫܝܛܘܬܐ ܕܡܫܢܝܬܐ. ܐܢ ܐܢܐ ܥܒܘܕ̈ܐ ܐܢ ܗܘܝ ܚܕ ܡܕܝܢܬܐ ܒܬ ܩܝܡܐ ܨܢܥܬܐ ܬܡܐ، ܒܬ ܦܪܫܐ ܡܢ ܡܕܝܢܬܐ ܐܚܪܬܐ. ܣܒܒ ܚܕܬܐ ܓܘ ܣܪܛܐ ܨܢܥܬܢܝܐ ܝܠܗ ܫܢܝܬܐ ܕܨܢܥܝܬ̈ܐ ܝܢ ܬܪܨܬܝܗܝ ܓܘ ܦܢܝܬ̈ܐ ܪܚܩܐ ܡܢ ܩܢܛܪܘܢ ܕܫܟܢܬܐ. ܩܕܡܝܬܐ، ܒܠܟܐ ܡܬܪܨܝ ܗܘܘ ܠܗ معامل مصنعي ܓܘ ܓܘܝܐ ܕܡܕܝܢܬܐ. ܐܠܐ ܐܕܝܘܡ ܝܘܡܐ ܣܘܪܛܐ ܚܕܬܐ ܐܘ اتجاه حديث ܓܘ تخطيط ܝܠܗ ܡܫܢܝܬܐ ܕܡܨܢܥ̈ܐ ܐܘ ܡܬܪܘܨܐ ܠܗ ܓܘ ܒܪܝܐ ܕܡܕܝܢܬ̈ܐ، ܐܘ ܗܘܐ ܪܚܩܐ ܡܢ ܩܢܛܪܘܢ ܕܫܟܢܬܐ. ܘܗܘܐ ܐܣܝܪܐ ܓܘ ܡܕܝܢܬܐ ܠܢܛܪܬܐ ܕܡܕܝܢܬܐ ܡܢ ܛܢܦܘܬܐ. ܝܥܢܝ ܓܪܓ ܗܘܐ ܪܚܩܐ ܡܢ ܡܕܝܢܬܐ ܕܐܟܝ ܐܡܝܪܢ، ܘܒܗܘܐ ܐܣܝܪܐ ܓܘ ܡܕܝܢܬܐ ܩܕ ܢܛܪܝ ܠܗ ܡܢ ܛܢܦܘܬܐ، ܝܥܢܝ ܡܢ تلوث، ܡܢ ܟܝܡܘܬܐ. ܐܢܐ ܡܨܢܥ̈ܐ ܒܪܝܐ، ܐܠܐ ܡܟܬܒ̈ܐ ܕܝܠܢܝ̈ܐ، ܦܠܚܬܐ ܘܡܘܠܬܐ ܘܫܘܬܐܣ̈ܐ ܨܪܦܬܐ ܘܡܨܪܦܐ، ܟܕ ܐܡܢܝ ܒܢܛܪܬܐ ܕܫܘܦܢܝܗܝ ܓܘܝܐ ܕܡܕܝܢܬܐ. ܐܢܐ مكاتب، ܡܟܬܒ̈ܐ ܕܝܠܗ ܐܣܝܪ̈ܐ ܓܘ ܕܐܢܐ ܡܨܢܥ̈ܐ ܗܘܝ ܓܘܝܐ ܕܡܕܝܢܬܐ. ܣܒܒ ܝܠܗ ܫܘܠܝܗܝ ܦܠܚܐ ܣܗܡܐ ܓܘܪܐ ܡܢܝܗܝ ܝܠܗ ܦܠܚܬܐ ܐܘ ܡܘܠܬܐ، تمويل، ܐܘ ܝܠܗ ܫܘܬܐܣ̈ܐ ܨܪܦܬܐ ܘܡܨܪܦܐ، ܝܥܢܝ ܒܢܟ̈ܐ ܡܐ ܒܢܟ̈ܐ، ܣܒܒ ܐܡܢܐ ܒܢܛܪܬܐ ܕܫܘܦܢܝܗܝ ܐܢ ܕܝܠܗ ܓܘܝܐ ܕܡܕܝܢܬܐ. ܐܢܐ ܦܝܫܝ ܐܪ ܓܘܝܐ ܕܡܕܝܢܬܐ ܐܢܐ ܡܟܬܒ̈ܐ. ܐܠܐ ܒܢܝܢܐ ܕܡܨܢܥ، ܫܘܬܐܣ ܡܨܢܥ ܝܠܗ ܒܪܝܐ ܕܡܕܝܢܬܐ ܩܡ ܛܢܦܘܬܐ ܐܘ ܟܝܡܘܬܐ. ܫܒܘܩ ܡܢ ܩܝܡܬܐ ܕܬܫܡܫܝܬ̈ܐ ܓܪ̈ܝܐ، ܦܘܪ̈ܓܝܐ ܛܠܒܝ ܠܗ ܦܠܚ̈ܐ. ܐܢܐ ܡܟܬܒ̈ܐ ܝܩܝܡܝ ܗܡ ܠܐ ܒܣ ܓܘ ܘܠܝܬܐ ܕمعمل ومصنع، ܐܠܐ ܝܩܝܡܐ ܓܘ ܬܫܡܫܝܬ̈ܐ ܬܓܪ̈ܝܐ، خدمات تجارية، ܘܦܘܪ̈ܓܝܐ ܕܛܠܒܝ ܠܗ ܐܢܐ ܦܠܚ̈ܐ ܓܘ ܕܐܢܐ ܡܥܡܠ̈ܐ ܩܝܡܢ̈ܐ ܓܘ ܚܕܪ̈ܘܢܐ ܨܢܥܬܢܝ̈ܐ. ܡܢ ܛܘܦܣܐ ܕܐܢܐ ܡܕܝܢܬ̈ܐ ܬܓܪ̈ܝܐ ܝܠܗ ܠܝܘܢ ܓܘ ܦܪܢܣܐ، ܡܢܫܣܬܪ، ܠܝܒܪܦܘܠ ܓܘ ܒܪܝܛܢܝܐ، ܘܐܣܟܢܕܪܝܐ ܓܘ ܡܨܪ ܦܝܫܝ ܡܚܫܒܢ̈ܐ ܡܢ ܡܕܝܢܬ̈ܐ ܨܢܥܬܢܝ̈ܐ. ܐܝܬܢ ܐܕܫܐ ܐܚܪܢܐ ܡܢ ܡܕܝܢܬ̈ܐ ܝܡܝ ܠܗ ܡܕܝܢܬ̈ܐ ܩܪܒܝ̈ܐ. ܦܝܫܐ ܚܫܘܒܬܐ ܫܘܬܐܣܬܐ ܩܪܒܝܐ ܐܘ وظيفة الحربية، ܦܝܫܐ ܫܬܘܬܐ ܬܪܝܢܬܐ، ܦܝܫܐ ܡܦܪܚܬܐ ܠܢܛܪܬܐ ܕܚܝܘܬܐ ܓܘ ܡܕܝܢܬܐ ܘܐܡܢܬܝܗܝ. فإذن ܐܝܐ ܦܝܫܐ ܡܚܫܒܢܬܐ ܫܬܘܬܐ ܬܪܝܢܬܐ، وظيفة ثانية، ܝܥܢܝ ܦܝܫܐ ܡܦܠܚܬܐ ܩܕ ܢܛܪܝ ܠܢ ܐܢ ܐܢܫ̈ܐ ܕܝܠܗ ܒܚܝܐ ܓܘ ܕܐܗܐ ܡܕܝܢܬܐ ܘܐܡܢܬܝܗܝ. ܓܘ ܐܝܟܢܘܬܐ ܕܥܪܙܬܐ ܠܩܢܛܐ، ܐܢ ܓܕ ܒܪܐ ܚܕ خطر ܚܕ ܡܢܕܝ، ܐܢܐ ܒܬ ܦܝܫܝ ܡܦܠܚܝ ܠܗ ܐܝܐ ܡܕܝܢܬܐ ܟܐ ܫܬܘܬܐ ܩܪܒܝܐ. ܩܝܡܝ ܡܕܝܢܬ̈ܐ ܩܪܒܝ̈ܐ ܬܥܒܕܬܐ ܕܢܝܫ̈ܐ ܩܪܒܝ̈ܐ. ܝܥܢܝ ܐܝܐ ܥܒܕܐ ܦܘܠܚܢܐ ܕܫܘܠܐ ܕܩܪܒܐ، ܦܠܫܐ. ܐܝܟܐ ܕܬܦܨܢܐ ܗܝ ܫܬܘܬܐ ܐܣܐ ܩܕܡܝܐ ܓܘ ܚܝܘܬܐ ܘܛܘܒܪܐ. ܣܒܒ ܐܝ، ܝܥܢܝ ܡܫܚܠܐ ܐܝ ܫܘܬܐܣ، ܐܝ وظيفة ܕܝܠܗ ܐܣܐ ܩܕܡܝܐ ܓܘ ܚܝܘܬܐ ܘܛܘܒܪܐ. ܚܝܘܬܐ ܕܝܗ ܘܛܘܒܪܐ ܕܝܗ. ܡܢ ܗܕܟ ܚܙܚ ܣܘܓܐ ܫܟܝܢܐ ܕܐܝ ܡܕܝܢܬ̈ܐ ܝܠܗ ܓܝܣܐ ܐܘ ܕܚܫ̈ܐ ܒܐܡܪܚ ܠܗ. ܕܚܫ̈ܐ ܝܠܗ العسكريين ܘܢܫܘܬܝܗܝ ܐܘ ܒܝܬܘܝܬܝܗܝ. ܘܟܠܝܗܝ ܪܚܫܢ̈ܐ ܓܘ ܦܠܛܘܬܐ ܘܫܘܩܝܗܝ ܝܠܗ ܡܢ ܓܝܣܝ̈ܐ. ܐܢ ܐܢܫ̈ܐ ܕܚܕܪܝ ܓܘ ܫܘܩܢܐ ܕܝܗ ܝܠܗ ܗܪ ܡܢ عسكريين ܘܢܫܘܬܝܗܝ. ܦܝܫܐ ܡܓܘܒܝܬܐ ܫܬܘܬܐ ܩܪܒܝܐ ܕܡܕܝܢܬ̈ܐ ܫܘܦܢ̈ܐ ܡܬܚܒ̈ܐ. ܐܢܐ ܡܕܝܢܬ̈ܐ ܩܪܒܝ̈ܐ ܦܝܫܐ ܡܓܘܒܝܐ ܠܗ ܚܕܟܡܐ ܫܘܦܢ̈ܐ ܡܬܚܒ̈ܐ. ܒܠܟܐ ܟܕ ܓܠܐ ܓܘ ܦܢܝܬ̈ܐ ܕܚܘܒ̈ܐ، ܕܝܠܗ ܓܙܝܡܐ عادة ܩܢܛܐ ܟܠ ܥܕܢܐ، مناطق حدودية، ܐܘ ܬܦܩܬܐ ܕܢܗܪ̈ܐ، ܐܘ ܬܦܩܬܐ ܕܢܗܪ̈ܐ ܒܝܡܐ ܐܘ ܒܪܩܩܐ. ܕܬܦܩܝ ܒܚܕܕܐ ܢܗܪܐ ܐܘ ܢܗܪܐ ܘܒܪܩܩܐ ܡܚܕܕܐ. ܩܐ ܛܘܦܣܐ ܐܝܬܢ ܡܕܝܢܬܐ ܕܒܨܪܐ، ܓܘ ܬܝܡܢܐ ܕܥܝܪܩ، ܕܝܠܗ ܢܦܠܬܐ ܥܠ ܒܪܩܩܐ ܥܪܒܝܐ. ܐܝܬܢ ܗܡ ܡܕܝܢܬܐ ܕܒܘܪܣܥܝܕ، ܓܘ ܡܨܪܝܢ، ܢܦܠܐ ܓܒܐ ܕܬܦܩܬܐ ܕܩܢܝܐ ܣܘܝܣ ܒܝܡܐ ܡܨܥܝܐ. ܩܢܝܐ ܣܘܝܣ ܒܝܡܐ ܡܨܥܝܐ. ܐܘ ܐܝܬܢ ܕܬܠܬܐ، ܐܝܬܢ ܓܒ ܬܚܝܬܐ ܕܛܘܪ̈ܢܐ، ܝܢ فتحات الجبال، ܝܥܢܝ ܡܐܟ ܡܕܝܢܬܐ ܕܒܠܦܘܪ، ܓܒ ܬܪܥܐ ܕܒܘܪܓ ܓܘܠܝ، ܒܝܢ ܐܠܕܘܓ ܘܓܘܪܐ، ܐܝ ܐܝܟܐ؟ ܓܘ ܦܪܢܣܐ. ܘܐܝܬܢ ܡܕܝܢܬܐ ܐܚܪܬܐ ܝܠܗ ܡܕܝܢܬܐ ܕܒܘܢܐ ܓܘ ܐܠܓܬ ܡܥܪܒܝܐ، ܦܢܝܬܐ ܕܟܐܡܪܝ ܠܗ ܐܠܓܬ ܡܥܪܒܝܐ، ܕܝܠܗ ܓܘ ܗܢܕ. ܡܢ ܡܕܝܢܬ̈ܐ ܩܪܒܝ̈ܐ، ܝܐܡܪܝ ܠܗ ܡܕܝܢܬ̈ܐ ܕܚܨܢ̈ܐ، مدن القلاع، ܦܝܫܝ ܒܢܝ̈ܐ ܥܠ ܩܪܩܦܝܬ̈ܐ ܘܬܠ̈ܐ ܘܪ̈ܘܡܝܬܐ، ܡܕܝܢܬ̈ܐ ܕܚܨܢ̈ܐ ܕܐܢܝ ܟܐ ܪܡܝ ܦܝܫܝ ܒܢܝ̈ܐ، ܐܘ ܦܝܫܝ ܒܢܝ̈ܐ ܥܠ ܬܘܪ̈ܢܐ. ܡܢ ܛܘܦܣܐ ܐܝܬܢ ܡܕܝܢܬܐ ܕܐܪܒܝܠ، ܦܝܫܐ ܡܚܘܫܒܢܬܐ ܝܠܗ ܡܕܝܢܬܐ ܩܪܒܝܐ، ܕܐܝܬ ܓܘܗ قلعة، ܘܐܝܬܢ ܟܪܟܘܟ ܗܡ ܘܗܝܬ. ܐܢܝ ܝܠܗܝ ܡܢ ܡܕܝܢܬ̈ܐ ܩܪܒܝ̈ܐ. ܩܕܡ ܕܐܙܠܚ ܠܗ ܐܬܫܚܢ ܠܡܕܝܢܬ̈ܐ، ܒܣ ܒܕܪܚ ܠܐܟܐ، ܐܝܬܠܢ ܦܝܕܢ ܐܪܒܥܐ ܐܣܟܝܡ̈ܐ ܐܘ ܚܙܘܐ ܐܡܪܚ مظاهر ܕܐܢܝ ܡܕܝܢܬ̈ܐ ܩܪܒܝ̈ܐ، ܐܝܟܐ ܦܝܫܝ ܒܢܝ̈ܐ. ܡܢܕܝ ܩܕܡܝܐ، ܟܘܡܢܝܬ̈ܐ ܕܚܘܒܝܐ ܕܝܠܗ ܓܙܝܡܐ ܒܩܢܛܐ، مناطق حدودية. ܐܝܬܢ ܒܢܝ ܠܗ ܐܝܡܢ ܕܬܦܩܐ ܩܢܝܐ، ܕܐܡܪܚ ܠܗ ܐܘ ܬܦܩܬܐ ܩܢܝܐ ܓܘ ܝܡܐ. ܕܬܠܬܐ ܐܝܬܢ ܐܘ ܓܘ ܦܬܚܝܬ̈ܐ ܛܘܪ̈ܝܐ. ܘܡܕܝܢܬܐ ܕܐܪܒܥܐ ܝܠܗ ܡܕܝܢܬܐ ܝܐܡܪܝ ܠܗ ܡܕܝܢܬܐ ܕܚܨܢ̈ܐ. ܦܝܫܝ ܒܢܝ̈ܐ ܥܠ ܩܪܩܦܝܬ̈ܐ ܘܬܠ̈ܐ ܘܪ̈ܘܡܝܬܐ ܘܛܘܪ̈ܢܐ. ܐܢܐ ܝܠܗ ܡܢ ܐܬܫ̈ܐ ܕܡܕܝܢܬ̈ܐ ܩܪܒܝ̈ܐ.